ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 17 ሰብተምበር ሰነት 2021 ዱሉይ ለሀለ አክባር ለቀርብ እግልኩም አድም ሳልሕ ሐሪሽ። ከሰልፍ አርእስ አክባር። ዮም እበ ፍሑሳት ላቦራቶሪ ክልኦት መዋጥኒን ኮሮና ቫይረስ ክምሰል ረክበዮም ተአከደ። ዲብ ግብለት በሐር ቀያሕ መትመዳድ ፍዲት 94 ምእታይት ክምሰል በጽሐት ጌመመ። ዲብ ጅግረ ዐጀላት ዐለም ለአሻርክ ፈሪቅ ዐጀላት ኤረትርያ ሄሰት ስርሐ ገብአት እግሉ። አሜሪከ ወቻይና ዲብ ተጃረት ለዐለ እግለን ክላፋት እግል ልባልሐ ለሀድጋ። ህንድ ወቻይና ዕላቃተን እግል ለአተርዳ ጅህድ ዲፕሎማሲ ወድየ ህለያ። መነዘመት ኢኮዋስ ዲባ እንቅላብ ዲብ ሕኩመት ጊኒ ለወዳ ዴሽ መኔዕ ቀረረት። ምን አርእስ አክባር ዲብ ተፋሲሉ፣ ሰልፍ ላኪን ሐብሬ። ዮም ዲብ መራክዝ ክልኩል አቃሊም ምግብ ወጋሽ ባርካ እበ ገብአ ፍሑሳት ላቦራቶሪ ክልኦት መዋጥኒን ኮሮና ቫይረስ ክምሰል ጸንሐ ዲቦም እኩድ ሀላ። ህቶም ኦሮት ዲብ አስመረ፣ ኦሮት ህዬ ዲብ አዴበራ አቅሊም ጋሽ ባርካ ክልኩላም ምነ ለጸንሐው ቶም። እሊ ክእነ ዲብ ሀላ፣ ኮሮና ቫይረስ እንዴ ጸንሐ ዲቡ፣ ዲብ እስብዳልየት አቅሊም ምግብ መራዐየት ዓፍየት ገብእ እግሉ ለጸንሐት ኦሮት መዋጥን እንዴ ሐያ ሱረ ሀላ። እብ አሳስ እሊ፣ እብ ዓመት ዐዳድ ለእብ ኮሮና ቫይረስ ለሐመው መዋጥኒን ኤረትርያ እስክ እለ ዮም 6666 ባጽሕ ሀላ። 6618 ምን እሎም እንዴ ሐየው ለአሳርሐው፣ አርበዕ ለአትወፈው ወ11 ህዬ ልሳዕ ዲብ እስብዳልያት ሐን መራዐየት ዓፍየት ለህለው ቶም። ውዛረት ዓፍየት፣ 17 ሰብተምበር ሰነት 2021። ምስል መሽረዕ ሐርስ ስነይ ዐሊ ግድር ለልትከምከም ምን መሓዝ ጋሽ እብ መስኖ ለአሰተ ጀራዲን ለለህዩቡ እተይ እብ ጅንስ ምን ገብእ ወብዝሔ ለትትሐመድ ዐቦት ለርአ ሀላ። መማቅርሓይ ሽቅል ለመሽሮዕ አሰይድ ዳዊት አብርሃ እግል ኤሪና እታ ለሀበየ ሐብሬ፣ ዲብ ሐርስ ከረም ሌጣ እንዴ ኢልትሐደዶ፣ ዲብ ሒን ሐጋይመ ዲብ ዐማር ጀራዲን ክምሰል ከድሞ ዲብ ሸሬሕ፣ እትሊ ወቅት ጎና ዲብ ካምቦ 8፣ ካምቦ 10 ወድዋራት ስነይ ዝያድ 70 ሄክታር እብ ሐምሌ ወፍሬታት ክምሰልሁመ ዐለፍ ንዋይ ጋምል ክምሰል ሀለ ሐበረ። እት ክል ሰነት ለለአፈርዉ ሐምሌ፣ አካል ወፍሬታት ጠለባት ዕዳጋታትለ ድዋራት ዲብ አትመሞት ለኢልትቀበብ ዶር ለአገደ ክምሰል ሀለ ዲብ ለፍህም ህዬ፣ ለመሽሮዕ እግል ልጠወር ክምሰልሁመ አክደር ዐለፍ ንዋይ እግል ልትወሰዕ ልትሸቄ ዲቡ ክምሰል ሀለ ወደሐ። ዲብ ሐርስ ካምቦ 8 ሸቄ ለሀላ በዐል መቅደረት ሐርስ ሻብ መርሕ ጸሃየ እብ ጀህቱ፣ እበ ዲብለ ድዋራት ለሀለ ደማነት ለቡ ዔማት ማይ ዲብ ወግም ለአተ ወራታት፣ እተ ድዋራት ኩሉ ጅንስ ዘሪእ እግል ልብቀል ክምሰል ቀድር ክምሰል አከደው እንዴ ሐበረ፣ ዝሩእ ለሀለ እርድ እብ ዕጹፍ እግል ልዕቤ ስታት ክምሰል ሀላመ አፍሀመ። መሀንድስ ዐወድ መሐመድ ዑመር እብ እንክሩ፣ ለሐርስ ለተትሐዘ መታብዐት ሰኔት ዲብ ገብእ እግሉ ለለአትናይት ተጠውር ለርኤ ክምሰል ሀለ ዲብ ለሐብር፣ ዲበ መሽሮዕ እንዴ ትዋዘዐው ሸቁ ለህለው ሰብ ምህነት፣ ዲብ አበርካት እተይ ናይለ መሽሮዕ ዶሮም ውቁል ክምሰልቱ አከደ። እት አቅሊም ግብለት በሐር ቀያሕ ደረጀት ፍድኢት እትለ ሰልፋያም ስስ ወሬሕ ናይ እለ ሰነት ጎና፣ ዲብ 94 ምእታይት ክምሰል ቀየመት ትሸርሐ። ተፋሲል እሊ ከበር ምን መሐመድ ሪስ መሐመድ እግል ልተላሌ እግልኩም ቱ። እት አቅሊም ግብለት በሐር ቀያሕ ደረጀት ፍድኢት እትለ ሳልፋያም ስስ ወሬሕ ናይ ሰነት 2021 ፈዓልየት በራምጅ ፍድኢት እብ ምግባይ ጌማም 94 ምእታይት ክምሰል ዐላ ትሸርሐ። እሊ ለተሐበራ ፈርዕ ውዛረት ዓፍየት ናይለ አቅሊም፣ ዲብ ዮም 14 ሰብተምበር ዲብ መዲነት ዐሰብ ዲብለ ወደዩ ጌማም ቱ። መስኡሊን መአሰሳት ዓፍየት ዲብለ አቅረበው ተቅሪር፣ መትመዳት ፍድኢት እብ ዓመት እት ምዴርየት አርዐታ 96.8 ምእታይት፣ ምዴርየት ምግብ ደንከል 95 ምእታይት፣ ምዴርየት ግብለት ደንከል 99.8 ምእታይት፣ ምዴርየት ዐሰብ 94 ምእታይት ገብእ ዲብ ሀላ፣ መትመዳድ ፍድኢት ሕማም እንካኒፎ ወሩቤላ፣ ዲብ ምዴርየት አርዐታ 85 ምእታይት፣ ዲብ ምግብ ደንከል 94 ምእታይት፣ ክምሰልሁመ ዲብ ምዴርየት ዐሰብ 70 ምእታይት ክምሰል ዐላ ሐበረው። ዲብለ ፈሬዕ መስኡል በርናምጅ ፍድኢት አሰይድ ሑመድ እድሪስ እብ ጀህቱ፣ ላልትኤተን በራምጅ ፍድኢት ልግባእ ወብዕድ ክዳማት ዓፍየት እብ ለትወቀላ ዲብ ፍዕል እግል ልውዓል፣ መስኡሊን ዓፍየት ዲብ ምዴርያት ለለትሐዝዮም አድውየት እብ ዋጅብ እንዴ ነስአው፣ ዲብ ክሉ መራክዝ ዓፍየት አጊድ እግል ልካፉሉ ወለአትባጽሑ፣ ዲብ ድዋራቶም ህዬ ለኢትፈደአ ጅና እግል ኢልትረፍ መታብዐት ወጂበት እግል ሊደው አትፋቀዳ። ዲብለ አቅሊም እብ ወጠንያይ ፊራሮ ለገብእ በራምጅ ፍድኢት፣ እብ ፈድል ንዙም መሻረከት ጀሃት ውዛረት ዓፍየት፣ እዳራት ወመጅተማዕ ዲብ ሀደፉ በጽሕ ክምሰል ሀላ እንዴ ሸርሐ ህዬ፣ ስጁል ለሀላ ፍገሪት እግል ልትሐፈዝ፣ ክምሰልሁመ ዝያደ ዐቦት እግል ልሰጀል ለልሙድ መሻረከት እግል ለአተላሌ ትፋና። ናይ ዶሉ መስኡል ፈሬዕ ውዛረት ዓፍየት አቅሊም ግብለት በሐር ቀያሕ አሰይድ መሐመድ አንዋር ዲብለ አስመዐያ ናይ መድብኢ ከሊመት፣ ናይ እብትዳእየት ክዳማት ዓፍየት ዲብ መራክዝ ዓፍየት ሰበት ልትሀየብ፣ ዲብ መራክዝ ክስአም ለህለው ሰብ ምህነት ዲብ ሽቅሎም ሙረክዚን እግል ልግብኦ ወለትሸቀ ወራታት እበ ከስስ ተቅሪር ሳፊ እግል ለአቅርቦ ትፋና። ነሐምደከ መሐመድ እድሪስ መሐመድ። ፈሬዕ መሕበር ወጠን ሸባብ ወደረሰ ኤረትርያ አቅሊም ዐንሰበ ዲብ ምዴርያት አስማጥ፣ ገለብ፣ ሀበሮ፣ ሐመልማሎ፣ እብ አሽቃል ከዕሌ ወአሻም፣ ተዋብ ደወሪህ ወንህብ ክምሰልሁመ አትሳናይ መቶራት ማይ ወብዕድ ለአድረሰዮም ሸባባት አድሐራ። አዜመ መንሱር ዐስማን ዝያደት ሐብሬ ብጎራ። ፈሬዕ መሕበር ወጠን ሸባብ ወደረሰ ኤረትርያ አቅሊም ዐንሰበ፣ እት ምዴርያት አስማጥ፣ ገለብ፣ ሀበሮ ወሐመልማሎ፣ እብ አሽቃል ከዕሌ ወአሻም፣ ተዋብ ደወርህ ወንህብ ክምሰልሁመ፣ አስነዮት ሞቶራት ማይ ወብዕድ ለአድረሰዮም ሸባብ አድሐራ። እሎም ምን 3 እስክ 6 ወሬሕ እብ ፍዕል ወሸሬሕ ለደርሰው 175 ሸባብ፣ 94 ምኖም አንሳት ተን። ዲብለ አርበዕ ምዴርየት እተ ገብአ መናሰባት መድሐራት፣ ሀደፍ ናይለ ተእሂላት አትጠወሮት መቅደረት ምህነት ሸባብ ክምቱ ለሐበረው ሙደረእ ለምዴርያት፣ ለደረሰ ራክባሙ ለህለው አምር እብ ሽቅል እንዴ ትጠወረው፣ ዲብ መናበረቶም ተቅይር እግል ለአምጽኦ ክምሰልሁመ፣ ዲብ ባካቶም መሰል ሰኔት እግል ልግብኦ አትፋቀደው። ዲብ ዐሪታይ ምዴርየት ሀበሮ፣ ዲብላ ገብአት ዓደት መድሐራት፣ መስኡል መሕበር ወጠን ሸባባት ወደረሰ ኤረትርያ አሰይድ ሳልሕ አሕመድዲን እት ለአስመዐያ ከሊመት፣ ለህሌናሀ መደት በቃዐት ሸባብ እት ኩሉ መጃላት ለትጠልብ ሰበት ተ፣ ፋዜዕ፣ ስቡል ወተጃርብ ካፊ ለቡ ሻብ እንዴ አፍሬካ፣ በቃዐት ሰኔት እግል ትትረከብ እበ ገብእ ህለ ካድም፣ ኩለን አጅህዘት ሕኩመት፣ ጀብሀት ወመጅተማዕ ዶሮም እግል ለአግዱ ትፋና። መስኡል ፈርዕ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ሀይለ ተወልደብርሃን እብ ጀህቱ፣ ለሽባን ፍቱሕ እግሎም ለህለ አብካት ተዕሊም ወምህነት እብ ዋጅብ ጀላብ እግል ልትነፈዖ እቡ፣ ዶር እዳራት ወመጅተማዕ እግል ሊዚድ አተንብሃ። እሊ ክእነ እት እንቱ፣ ዲብ ሊበና ምዴርየት ሐመልማሎ ወዲብ ምዴርየት ሀበሮ እብ ተዋብ ደወርህ ተእሂል ለነስአው 45 ሸባብ፣ 1175 ጨወጪት እብ ለሃ ክም ተሀየበዮም፣ ዲብ ብዕድ መጃላት ተእሂል ለነስአው ህዬ፣ እንቡተት ሽቅል ለትገብእ እግሎም ሰዳይት አላት ወሰላዲት ገብእ እግሎም ክም ህሌት ወኪል ኤረና ሐበራ። ፍሮዕ መሕበር ወጠን ሸባብ ወደረሰ ኤረትርያ አቅሊም ዐንሰበ፣ እት ለሐልፈ አውርሐት ሰነት ዮም ዓመት፣ ዲብ ኩለን ምዴርያት ዐንሰበ እግል ሐድ 369 ሬፍዐት ዓይላት ላቶም ሸባብ፣ ምስለ ዲብ ባካቶም ለህለ አርዛቅ ወአብካት ሽቅል ለገይስ ድሩስ ምህነት እብ ለሃ ክም ሀባ ወሳይቁ ወዴሕ። ሐምደኪ መንሱራ። ምን ዮም 19 እስክ ዮም 26 ሰብተምበር፣ ደውለት ቤልጁም ለትትሐደሩ ዲብ ክል ሰነት ለገብእ ጅግረ ሻምፕዮን ዐጀላት እዲነ ሰነት 2021 ዲቡ ለሻርክ ወጠንያይ ፈሪቅ ዐጀላት ኤሪትርያ ዮም ዓደት ስርሓ በህለት ሄሰት ገብአት እግሉ። እሊ 12 መትጃግረት ለአልሐቅፍ ወጠንያይ ፈሪቅ እግል ስርሓሁ ዲብላ ገብአት መናሰበት፣ መፈወድ ዓዳት ወርያደት ሰፊር ዘመደ ተክሌ እተ ለአስመዐያ ከሊመት፣ መትጃግረት ወመደርቢኖም ዲብለ ናይ ዐለም ጅግራ ክመ ዲብ በዲሮም እብ ለትወቀለ ሽዑር ጅግራ ወምቅርሐ ፈሪቅ በቃዐቶም እንደ አርአው፣ ደረጀት ጅግራ ዐጀላት ኤረትርያ በህለት ደውለትና ለተአሰመ ፍገሪት ጀላብ እግል ልሰጅሎ ጅህድ እግል ሊደው ትፋነዮም። መስኡለ ፈሪቅ ሳምሶም ሰለሙን ወመትጃግራይ መትከል እዮብ እግለ ፈሪቅ ዐጀላት እንደ ወከለው እተ ለአስመዐው ከሊማት፣ እበ ዋድያሙ ለህለው መትዳላይ ሰኒ፣ ዲብ ጅግራ ለተሻርክ በቃዐት እንደ ረክበው፣ ደረጀት ጅግራ ዐጀላት ኤረትርያ እብ ዓመት፣ ጅግራ ኤረትርያ ዲብ ምተሐት 23 ሰነት ለአዕማሮም ህዬ ፍንቱይ እግል ትትዐቀብ እብ ክለ ሒለቶም ክምሰል ሸቁ ሸርሐው። ወጠንያይ ፈሪቅ ዐጀላት ኤረትርያ ዲብ እሊ ጅግረ ዐለም እብ ክልኢቱ ጅንስ በህለት አንሳት ወተብዕን ዲብ ምተሐት 23 ሰነት ክምሰልሁመ ዲብ ብድረ ዐጀላት ዐባዪ ክምሰል ሻርክ መፈውድየት ርያደት አስክ ኤሪና ተ ለለአከተ ሐብሬ አከደት። እብሊ ህዬ ዲብ ዐጀላት ውላድ መትጃግረት መርሃዊ ቅዱስ፣ ናትናኤል ብርሃኔ፣ መትከል እዮብ፣ ዳዊት የማኔ፣ ብንያም ግርማይ፣ ናትናኤል ተስፋጽዮን፣ ሄኖክ ምሉብርሃን፣ ጴጥሮስ መንግስ ወኤፍሬም ገብረሂወት፣ ዲብ ጅግረ ዐጀላት አዋልድ ህዬ መትጃግረት ደሴት ክዳኔ፣ ብስራት ገብረመስቀል ወአድያም ተስፋአለም እግል ልሻርኮ ክምሰልቱ እሙር ህላ። ሓይሳም መተቅብለት ሐቆለ መትዐደይት በአክባር ካርጅ። አሜሪከ ወቻይና ዲብ ፍንጌሀን ክልቀት ለህሌት ኢመፋሀመት እብ ሰላም እግል ትትባላሕ ለሀደፋ ህድግ፣ ማሌ 18 ሰብተምበር ክምሰል ወደያ ውካለት አክባር ሮይተርስ ሐበረት። ዲብለ ዲብ ፍንጌ ሰብ መጃል ትጃረት ክልኢተን ለድወል ዲብ መዲነት ቤጂን ለገብአት ህድግ ለአትበጽሐ እትፋቅ ለትወደ ሐብሬ ምንመ ኢተሀሌ፣ ለጸንሐ እለን ክላፋት ትጃረት እግል ለአጭብባ ዶር ሰኒ ክምሰል ልትሰአ ምነን ጌማም ህላ። ሩአሰ አሜሪካ ወቻይና ዲብ ዮም 10 ሰብተምበር ለወደወ መፋሀመት ተለፎን፣ በአስ ክልኢተን ለድወል እግል ልርሄ መትጻጋም ክምሰል ወደው ዲባመ ሽሩሕ ክምሰል ዐለ ልትፈቀድ። ቀደም እለ፣ ዲብ ፍንጌ መስኡሊን መጃላት ትጃረት አሜሪካ ወቻይና ለገብአ መፋሀማት ትጃረት ለተትናይት ፍገሪት ክምሰል ኢትረከበት ምኑ ተቃሪር ለፍህም። ፈርግ ጂኦሲያሰት ለሰበቡ አከይ መቅረሕ አሜሪካ ወቻይና እብ ፍንቲት፣ ምንለ ሐልፈየ ክልኤ ሰነት ዲብ ለትኬለመት ሓለት ክምሰል ጸንሐ ለልትፈቀድ ቱ። ዕላቀት ህንድ ወቻይና እግል ትጠወር ክልኢተን ለድወል ዲባ ለአትክሕደን ሕዱድ ሂመላያ እት ፍሩራቱ ለህለየ ዴሽ እግል ለአፍግራ ክምሰልቱ ርኢስ ቀድያት ካርጅየት ህንድ ሸርሐ። ወዚር ሕስር ካርጅየት ህንድ እሊ ለሐበረ እተ ማሌ ለሀ 16 ሰብተምበር ዲብ ታጃክስታን ለገብአ እጅትማዕ ምስል ታንጃሁ ወዚር ካርጅየት ቻይና ዲብለ ወደየ ህድግ ቱ። ክልኢቶም ለውዘራእ ዲብለ ወደዉ መፋሀማት፣ አፍገሮት ናይለ ዲበ ለአትክሕድ ለጸንሐ ድዋራት ፍሩር ለሀለ ዴሽ፣ ዲብ አትሓያስ ዕላቀት ዲብሎማስየት ለተሀሌ እግሉ ሐዞት ዲበ ክምሰል ሀድገው እሙር ሀላ። ዲብ ክፍለት ናይለ ሐልፈት ሰነት ዲብ ፍንጌ ዴሽ ቻይና ወህንድ እብለ ቀንጻ ነዐር 20 አንፋር ምን ዴሽ ህንድ ክምሰል ቀተለው ተቃሪር ለአፍህም። ሐቆለ ፍንጌር ክልኢተን ለድወል ዲብለ ለትብሰን ለሀለ ሕዱድ እብ አላፍ ለልትዐለብ ዴሽ ክምሰል ከስአያመ ለልትዘከር ቱ። ህንድ ወቻይና እብ ሰበብ ኢመፋህመት ሕዱድ እት ሰነት 1962 ዲብ ደግሽ ዐስከሪ ክምሰል አተያ ለልትዘከር ዲብ ገብእ፣ ለክላፍ ሐል እግል ልርከብ ለወደያሁ ጅህድ ዲብሎማሲ አስክ እለ ፍገሪት ክምሰል ኢትረከበት ምኑ ልትሐበር። ክልኢተን ለድወል ዝያድ 3500 ኪሎ ሜትር ለሪሙ ለለአትክሕድ ሕዱድ ክምሰል በንመ ተቃሪር ለአክድ። ናይ ደንጎበ ከበር ኢኮዋስ። መነዘመት እቅትሳድ ድወል መውዳቅ ጸሓይ አፍሪቅያ በህለት ኢኮዋስ ዲብ ጊኒ እንግላብ ሕኩመት ለወደ ሐሽም ዴሽ ዲቡ መኔዕ ቀረረት። ለናይ መንጠቀት መነዘመት እሊ ቀራር ለሓለፈት ማለ 16 ሰብተምበር ዲብ መዲነት አክራ ዓሲመት ጋና ዲባ ወዴቱ ሻፍግ እጅትማዕ ሜርሐት አዕዳእ ድወላቱ። ኢኮዋስ ዲብላ አፍገረቱ ሸሬሕ፣ ዲብ ረአስላ ሜርሐት ወናይ እንግላብ አንፋር ወዓይላቶም፣ ዐጠሎት አሽቃል ወሐረከት ሐዝር ቅርርት ክምሰል ህሌትመ ተሐበረት። ለመነዘመት እብ ተውሳክ፣ ዲብለ ደውለት እብ ቀበት ስስ ወሬሕ ሕርያን እግል ልግባእ ወርኢስ አልፈ ኮንዴ እብ ሸፋግ እግል ልትዐተቅ ሊካ ቅድምት ህሌት። መነዘመት ተዓውን እቅትሳድ ድወል ምውዳቅ ጸሓይ አፍሪቃ በህለት ኢኮዋስ ሐቆለ ዲብ ጊኒ ለገብአ እንቅላብ ሕኩመት፣ ክምላ ዲብ ማሊ ለነስአተ ሻፍገት ምስዳር ሰበት ኢነስአት ዐገብ ሳድፈ ክምሰል ጸንሐ ልትሸራሕ። ዲብ ጊኒ ለጀረ እንቅላብ ሕኩመት ላዋሽ እደይ ቅዋት ካርጅ ክምሰል ብእቱ ልትሸራሕ ጻንሕ ቱ። ሓይሳም ወሓይሳት አክባር ቀደም አተምም፣ አክባር እግል ለሐልፌኩም፣ አርእስ አክባር እብ ድግማን። ዮም እብ ለገአ ፍሑሳት ላቦራቶሪ ክልኦት መዋጥኒን ኮሮና ቫይረስ ክምሰል ረክበዮም ተአከደ። ዲብ አቅሊም ጋሽ ባርካ ለሀላ መሽሮዕ ሐርስ ዐሊ ግድር እት ሰኔት ሓለት ክምሰል ሀላ ትሸርሐ። ዲብ ጅግረ ሻምፕዮን ዐጀላት ለሻርክ ፈሪቅ ዐጀላት ኤረትርያ ሄሰት ገብአት እግሉ። ምን አክባር ካርጅ፣ አሜሪካ ወቻይና ዲብ ተጃረት ለዐለ እግለን ክላፋት እግል ልባልሐ ለአመመት ህድግ ወደያ። ህንድ ወቻይና ዕላቃተን እግል ለአተርዳ ጅህድ ዲፕሎማሲ ወድያ ህለያ። መነዘመት ኢኮዋስ ዲበ እንቅላብ ዲብ ሕኩመት ጊኒ ለወደ ዴሽ መኔዕ ቀረረት። ሓይሳም ወሓይሳት መተቅብለትና፣ እግል ዮም ምሴት ዱሉይ ለዐለ አክባር እትለ ተመ። ምሴት ኬር ወበርከት ምስል ለተሌ በራምጃትና።